नारायण नारायण श्रीमन्नारायण नारायण नारायण श्रीमन्नारायण नारायण नारायण भज ब्रजैक मंडन समस्त पाप खंडन स्वभक्त चित्तरंजन सदैव नंदनंदन नारायण नारायण श्रीमन्नारायण नारायण नारायण श्रीमन्नारायण नारायण नारायण गुरु गोविंदाय नमः। प्रिय भक्त बंधु प्रिय दर्शक बंधु पुण्यात्मा मने पुण्यमयी कल्याणदायिनी आशीषदायिनी अभयदायिनी मोर समस्त माँ माने सबु साधु सन्थ वैष्णव ब्राह्मण देवता गुरु गुरुजन सबु बापा माँ समस्त पाद तले आम तरफरु सर्वप्रथमे कोटि कोटि मथालोटा प्रणाम। भलरे थांतु आपण माने विश्व नियंता भगवान आपणकर आपणक परिवार वर्गंकर मंगल करंतु यह ही कामना। एबे आसंतु जिबा आम OTV नियारा कार्यक्रम जार ना नारायण नारायण। आमर कथा थिला पूर्व अध्याय रे गज ह्रद भितरे पशिची कुंभीरता गोड़ को धरिछि। गज चिंता करुछि मु डाकिबी काहाकू मु काहाकू डाकिबी किए अछि मते रक्षा करिवो। मो स्त्री माने चली गले मो पुओ झियो चली गले मो प्रजा पाटक चली गले केही तो नाहंती मत रक्षा करिवो किए। निराश्रय मांग जगदीश रक्ष्य काहाकू डाकिबी मु किए मते रक्षा करिवो किए मते साहा हबो। आम अवस्था भी दिने हाथी भलिया हबो। ए बापा माँ जेतिकी बापा माँ माने भाई भौणी माने जेतिकी टेलीविजन सामने रे बसी आज आमर कार्यक्रम नारायण को देखुच मने रख समस्त जीवन रे एमितिया समय गोटे आसीबो केही आपन को साहाय्य से समय रे करि परिबेनी। मने पकांतु जो समय रे बिछणा रे पड़िथिबे कफ घड़ घड़ होउतबा अल्प समय पर जीवन जीव से समय रे आपनकर पुओ चिंता थिबो झियो चिंता थिबो स्त्री चिंता थिबो संपत्ति चिंता थिबो भाई भाग चिंता थिबो मो घर केमिति चून मरा हबो से चिंता थिबो। थरे भाबंतु आज्ञा आम आखिरे खाली माया जाल भलिया सबु माड़ी जाउथबो आम हाथ गोड़ अचल हो जाइथबो आमे किछि चाहुथबा किछि कहिबा पाई किंतु पाटिरु किछि बाहर नथबो बाक शक्ति लोप पाई जाइथबो किछि सुनिबा को चाहुथबा किंतु सुनि पारु नथबा किछि देखिबा को चाहुथबा किंतु देखि पारु नथबा। सेही समय रे हमर साहा किए आज्ञा थरे भाबंतु तो किए साहा पितवास जनार्दन नारायणक छड़ा आउ से समय रे साहा किए भरोसा किए। हाथी आज सही चिंता करुछि कहले मु शुणिथिली कुआडे हरि नाम धरिले सबु पाप नष्ट हो जाए। पुराणा कवि जड़े गोटे पुराणा गीत गाई ना आज्ञा पुराणा कवि गाउछि आपनक आगे गोटे पुराणा कालिया गीत हाथी भाबुछि कौन हरि नामे की रस अछि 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 आ पान कला लोक सिना जानिछि हरि नामे की रस अछि पान कला लोक सिना जानिछि हरि नामे की रस अछि जे पान करिछि से सिना जानिछि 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 पान न करे जे न जाने किछि हरि नामे की रस अछि पान कला लोक सिना जानिछि हरि नामे की रस अछि पान कला लोक सिना जानिछि हरि नामे की रस अछि। आगे जे खाइछि गइबो ना हाथी कोन हरि नाम रस पीथिला कि केबे खाली शुणिथिला मुनि ऋषि मानक पाखुरु नारायण बोली ना धरिले मनीष मुक्ति पाई जाए। आउ तो किसी जाननी खाली
ଶୁଣିଥିଲା ଆଉ କଣ ଶୂନ୍ୟରୁ ପବନ ପବନରୁ ନାଦ ନାଦରୁ ବିନ୍ଦୁ ସମ୍ଭୂତ ହୋଇଛି ନାଦରୁ ବିନ୍ଦୁ ସମ୍ଭୂତ ହୋଇଛି ନାଦରୁ ବିନ୍ଦୁ ସମ୍ଭୂତ ହୋଇଛି ବିନ୍ଦୁ ମଧ୍ୟରେ ଜଳ ଜଳ ମଧ୍ୟରେ କ୍ଷିତି ବିନ୍ଦୁ ମଧ୍ୟରେ ମଧ୍ୟରେ ଜଳ ଜଳ ମଧ୍ୟରେ କ୍ଷିତି ବିନ୍ଦୁ ମଧ୍ୟରେ ଜଳ ଜଳ ମଧ୍ୟରେ କ୍ଷିତି ବିନ୍ଦୁ ମଧ୍ୟରେ ଜଳ ଜଳ ମଧ୍ୟରେ କ୍ଷିତି ଏ ବାବା ଏ କ୍ଷିତି ପରେ ଯାର ଲୀଳା ଲାଗିଛି ହରି ନାମେ କି ରସ ଅଛି ପାନ କଲା ଲୋକ ସିନା ଜାଣିଛି ହରି ନାମେ କି ରସ ଅଛି ପାନ କଲା ଲୋକ ସିନା ଜାଣିଛି ହରି ନାମେ କି ରସ ଅଛି ଖାଲି ସେତିକି ବ୍ରହ୍ମାଦି ନାରଦ ସୁକ ସନକା ଯେଉଁ ନାମ ସଦା ଜପ କରନ୍ତି ଯେଉଁ ନାମ ସଦା ଜପ କରନ୍ତି ଯେଉଁ ନାମ ସଦା ଜପ କରନ୍ତି ବ୍ରହ୍ମାଦି ନାରଦ ସୁକ ସନକାଦି ଯେଉଁ ନାମ ସଦା ଜପ କରନ୍ତି ଯେଉଁ ନାମ ସଦା ଜପ କରନ୍ତି ଯେଉଁ ନାମ ସଦା ଜପ କରନ୍ତି ଯେ ନାମକୁ ଧରି ବିଭୀଷଣ ହନୁ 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 ଅମର ହୋଇଲା ଭୂଷଣ୍ଡ ପକ୍ଷୀ ହରି ନାମେ କି ରସ ଅଛି ପାନ କଲା ଲୋକ ସିନା ଜାଣିଛି ହରି ନାମେ କି ରସ ଅଛି ପାନ କଲା ଲୋକ ସିନା ଜାଣିଛି ହରି ନାମେ କି ରସ ଅଛି ଖାଲି ସେତିକି ଶେଷ ପଦ ଅତନୁ ରସରେ ତୋତନୁ ମିଶାଇ ଅତନୁ ରସରେ ତୋତନୁ ମିଶାଇ ଶୁଦ୍ଧ ଭାବେ ଭଜ ଅମର ବସ୍ତି ଶୁଦ୍ଧ ଭାବେ ଭଜ ଅମର ବସ୍ତି କହଇ ବାଉଳା ଶ୍ରୀ ଗୁରୁ ଚରଣେ କହଇ ବାଉଳା ଶ୍ରୀ ଗୁରୁ ଚରଣେ କଣ ପୂର୍ବରୁ ନଥିଲେ ନ ମିଳେ କିଛି ହରି ନାମେ କି ରସ ଅଛି ପାନ କଲା ଲୋକ ସିନା ଜାଣିଛି ହରି ନାମେ କି ରସ ଅଛି ପାନ କଲା ଲୋକ ସିନା ଜାଣିଛି ହରି ନାମେ କି ରସ ଅଛି କଣ ଅଛି ହରି ନାମରେ ରସ ଯିଏ ପାଇଛି ସିନା ଜାଣିବ ନ ଖାଇଲା ଲୋକ କେମିତି ଜାଣିବ ଆଜ୍ଞା ହାତୀ ଗୋଡକୁ ଧରିଛୁ କୁମ୍ଭୀର ହାତୀ ଡାକିଲା ମୁଁ ଜାଣିନି ତମେ କିଏ ଦେଖନ୍ତୁ ଆଜ୍ଞା ହାତୀ କହୁଛି କୌଣସି ନାମ ଧରିକି ହାତୀ କେବେ ଡାକିନି ଆଜ୍ଞା କୌଣସି ନାମ ଧରିନି ଖାଲି ଏତିକି ଡାକିଲା କଣ ଅଗତି ଗତି ଅଗତି ଗତି ନାଥ ଯେହୁ ସେ ପ୍ରଭୁ ମୋର ଗତି ହେଉ ଗୋବିନ୍ଦ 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 ପଦୁ ଗଡୁଛି ମକରନ୍ଦ ଅଗତିର ଗତି ଯିଏ ଋଷି ମୁନି ମାନେ ଯାହାକୁ ଧ୍ୟାନ କରନ୍ତି ଋଷି ମୁନି ଯେ করে ধ্যান রখ হে রখ নারায়ণ গোবিন্দ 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 পদু গড়ুচি মকরন্দ অগতির গতি যিয়ে সিଏ মতো রক্ষা কর হাতী ডাকিলা রক্ষা কর ভগবান কোণ গলে নারায়ণ নারদ ঠিয়া হইଛନ୍ତି নারদ কহিলে প্রভু কଣ কଲ তমে নারায়ণ কহিলে কଣ କରିବି গজ ডাকিলা आपण माने सब जानिଛନ୍ତି लक्ष्य योजनारे गज डाकिला हे देवराज ताडाकू चतुर्भुज शुणिल श्रवण डेरी दीनबंधु दैतारी दुख न गला मोहरी डाकिला हाथी कौन करी ना कौन कल प्रभु कौन कल नारायण कहले कहले मु निजे कहीं जीवी सुदर्शन चक्र को पठेदेली मुली चक्र तू जा कुंभीरटा धरिची हाथीर गोड़ कुंभीर को काटिदेबू कुंभीर मरीजीव हाथी रक्षा पाइब विकल होगी डाकिला नारद मुनि कहले ताले चक्र गला आपण निजे गलेनी नारायण कहले शुणुनु कौन है तापर सुदर्शन चक्र आइला कुंभीर धरची हाथी गोड़ को भगवान को डाकी किए कुंभीर ना हाथी हाथी डाकी भगवान पठेले चक्र चक्र आइला चक्र ठिया होगी पचारा ए कुंभीर हाथीर गोड़ छाड़बू ना तोते काटिबी बापा माँ कुंभीर चाहिला चक्र को कुंभीर पचारुची कहला मत काटिबू कहला हाँ कुंभीर पचारा तू किए
ତୁ କିଏ? ମୁଁ ଯେତିକି ପଚାରୁଛି ସେତିକି ଉତ୍ତର ଦେବୁ। ତୁ କିଏ? ଚକ୍ର କହିଲା ମୁଁ ସୁଦର୍ଶନ ଚକ୍ର। କହିଲା ତୁ କୁଆଡ଼େ ଆସିଛୁ? ତୁ କୁଆଡ଼େ ଆସିଛୁ? କହିଲା ମୁଁ ଆସିଛି ତତେ ମାରି ବୋଲି। କାହିଁ? କୁମ୍ଭୀର କହିଲା ମୁଁ ତୋର କିଛି କ୍ଷତି କରିଛି? କହିଲା ନା। ତୁ ହାତୀର କ୍ଷତି କରୁଛୁ? କହିଲା ଯଦି ମୁଁ ହାତୀର କ୍ଷତି କଲି ହାତୀ ତତେ ଡାକିଛି କି? କୁମ୍ଭୀର କହୁଛି। କହିଲା ଏ ସୁଦର୍ଶନ ତତେ ଡାକିଛି କିଏ ଏଠିକି? ହାତୀ ତତେ ଡାକିଛି ସୁଦର୍ଶନ ଚକ୍ର ଆ ମତେ ରକ୍ଷା କର ଡାକିଛି? କହ ମତେ ହାତୀ କାହାକୁ ଡାକିଲା? ଗଜ ଡାକ ଦେଇଥିଲା ରଖ ନାରାୟଣ, ଗଜ ଡାକ ଦେଇଥିଲା ରଖ ନାରାୟଣ, ତୁହିକିରେ ନାରାୟଣ ଅଟୁ ସୁଦର୍ଶନ, ତୁହିକିରେ ନାରାୟଣ ଅଟୁ ସୁଦର୍ଶନ। ଆରେ ଗଜ ତ ଡାକିଥିଲା ନାରାୟଣ ରକ୍ଷା କର। ତୁ କଣ ନାରାୟଣ? କୁଆଡ଼େ ଆଇଲୁ? ଚକ୍ର କହିଲା ନା ମୁଁ ନାରାୟଣ ନୁହେଁ ଯେ, କିନ୍ତୁ ନାରାୟଣ ପରା ମତେ ପଠେଇଲେ। କହିଲେ ଓହୋ ତତେ ନାରାୟଣ ପଠେଇଲେ ବୋଲି ତୁ ଆଇଲୁ? କହିଲା ହଁ। କହିଲା ଭଲ ଗତି ଯଦି ଅଛି ପଳା। ଚକ୍ର କହିଲା ଠିକ ଅଛି ମୁଁ ଫେରି ଯାଉଛି। ଫେରିଗଲା ସୁଦର୍ଶନ। ନାରାୟଣଙ୍କ ପାଖରେ ପହଞ୍ଚିଲା। ନାରାୟଣଙ୍କ ଦେଖିଲେ ସୁଦର୍ଶନ ପଳେଇ ଆଇଲୁ। କାଟିଛୁ କୁମ୍ଭୀରକୁ କାଟିଛୁ? ସୁଦର୍ଶନ କହିଲା ପ୍ରଭୁ। ନାରାୟଣ କହିଲେ କଣ? କହିଲା ପ୍ରଭୁ ଏଇ ଯୋଉ ମୁଁ ଯୋଉ ଚାକିରିରେ ଅଛି, କୋଉ ଚାକିରି ଆଜ୍ଞା? ଭଗବାନ ପାଖରେ ଶଙ୍ଖ ଚକ୍ର ଗଦା ପଦ୍ମ, ଯେମିତି ଅଫିସରଙ୍କ ପାଖରେ ସମସ୍ତେ ଚାକିରି କରିଥାନ୍ତି। ସୁଦର୍ଶନ ଚକ୍ର କହୁଛି ଠାକୁରେ ମୁଁ ଯୋଉ ଚାକିରିରେ ଅଛି ଚାକିରିଟା ମୋର ଆପଣ ନେଇଯାଆନ୍ତୁ, ମୋର ଆଉ ଚାକିରି ଦରକାର ନାହିଁ। ଭଗବାନ କହିଲେ କିରେ କଣ ହେଲା? ସୁଦର୍ଶନ କହିଲା ପ୍ରଭୁ ଆପଣ ଯୋଉଠିକି ପାରୁଛନ୍ତି ଆମକୁ ପଠେଇ ଦେଉଛନ୍ତି, ଆମେ ପଳଉଛୁ। ଆମେ ଗଲା ପରେ ସେ ଲୋକ ପଚାରୁଛି ତମକୁ ସେ ଡାକିଥିଲା? ଆମେ କଣ କହିବୁ ଆଜ୍ଞା? ସେ ତ ଆପଣଙ୍କୁ ଡାକୁଛନ୍ତି। କିଏ ଡାକିବ କି ସୁଦର୍ଶନ ରକ୍ଷା କର? କିଏ ଡାକିବ କି ମତେ ଗଦା ରକ୍ଷା କର? କିଏ ଡାକିବ ଚକ୍ର? କିଏ ଡାକିବ ପଦ୍ମ ରକ୍ଷା କର? କିଏ ଡାକିବ ଶଙ୍ଖ ରକ୍ଷା କର? କିଏ ଡାକିବେ? ଲୋକ ତ ତମକୁ ଡାକିବେ, ଆମକୁ କାହିଁ ପଠଉଛ ପ୍ରଭୁ? ମୁଁ ଆଉ ଯିବିନି। ନାରାୟଣ କହିଲେ ଏ ଚକ୍ର ସୁଦର୍ଶନ ନା ଆଜ୍ଞା। ଆରେ ଛୋଟିଆ କଥାଟାକୁ ଅପମାନ ବୋଲି ଭାବୁଛୁ ବାପା? ଏ ଶୁଣ, ଜୀବନରେ ଯୋଉ ଲୋକ ଅପମାନକୁ ଅପମାନ ବୋଲି ଭାବେନି, ସମ୍ମାନକୁ ସମ୍ମାନ ବୋଲି ଭାବେନି, ଦୁଃଖକୁ ଦୁଃଖ ବୋଲି ଭାବେନି, ସୁଖକୁ ସୁଖ ବୋଲି ଭାବେନି, ଦୁନିଆରେ ସେଇ ହଉଛି ମହତ ପୁରୁଷ। ସୁଦର୍ଶନ କହିଲା ଆଜ୍ଞା ଏଗୁଡ଼ାକ ମୋ ଭେଜାରେ ପଶୁନି ଆଜ୍ଞା, ମତେ ଖାଲି ଏତିକି କହନ୍ତୁ ମୁଁ ଆଉ ଯିବିନି। ଯଦି ଆପଣଙ୍କର ଯିବାର ଅଛି ଆପଣ ଯାଆନ୍ତୁ। ନାରାୟଣ କହିଲେ ଠିକ ଅଛି, ଯଦି ତୁ ଏକା ସିନା ଯିବୁନି ମୁଁ ଯିବି, ମୋ ସାଙ୍ଗରେ ହେଲେ ଚାଲେ। କହିଲେ ହଁ ପ୍ରଭୁ ଆପଣ ଗଲେ ଆପଣଙ୍କ ଆଙ୍ଗୁଳିରେ ମୁଁ ବସି ପଡ଼ିବି। ଭଗବାନ ନିଜେ ଆସିଲେ। ଯେତେବେଳେ ଭଗବାନ ନିଜେ ଆସିଲେ ଗରୁଡ଼ ପିଠିରେ ବସି ସୁଦର୍ଶନ ଚକ୍ର ଧରିଛନ୍ତି, ଯେତେବେଳେ ଠିଆ ହେଇ ପଡ଼ିଲେ ହାତୀ ଦେଖିଲା, କୁମ୍ଭୀର ଦେଖିଲା। ଆଜ୍ଞା ହାତୀ ତା ଥୋଡ଼ପାକୁ ଟେକିଦେଲା, ମୁଣ୍ଡିଆ ମାରିଲା। କୁମ୍ଭୀର ସେଇ ପାଣି ଭିତରୁ ଥାଇ ଆଖିରୁ ଦି ଧାର ଲୁହ କୁମ୍ଭୀରର ଗଡ଼ିଲା। ଆଜ୍ଞା ଦେଖନ୍ତୁ ଓଲଟା କଥା। ଆପଣ ମାନେ ଜାଣିଛନ୍ତି ଗଜ ଉଦ୍ଧାର, କିନ୍ତୁ ଉଦ୍ଧାର ପାଇଛି କିଏ? ଦେଖନ୍ତୁ ବାସ୍ତବରେ ଉଦ୍ଧାର ପାଇଲା କିଏ? ପାଣି ଭିତରେ ଥାଇକି କୁମ୍ଭୀର ଏମିତି ତା ଆଗ ଗୋଡ଼ ଦିଟାକୁ ଯୋଡ଼ିଦେଲା। କହିଲା ଠାକୁରେ ମୁଁ ସିନା ହାତୀ ଗୋଡ଼କୁ ଧରିଲି ବୋଲି ଆପଣଙ୍କ ଦର୍ଶନ ପାଇଲି ସାନ୍ତେ, କିଛି ଜାଣିନି, ମୁଁ କିଛି ଜାଣିନି। ଏଇଠି କୁମ୍ଭୀର କହୁଛି ପାଣି ଭିତରେ ଥାଇକି କଣ କେଉଁ ପୂଜାରେ ମୁଁ ପୂଜିବି ତୁମକୁ? କୋଉ ପୂଜାରେ ତମକୁ ପୂଜା କରିବି? କୋଉ ପୂଜାରେ ପୂଜା କରିବି ମୁଁ? କେଉଁ ପୂଜାରେ ମୁଁ ପୂଜିବି ତୁମକୁ? ହେ ତୁମେ ଅଜଣା ରାଇଜ ଦେବତା, ତୁମେ ଅଜଣା ରାଇଜ ଦେବତା, କେଉଁ ପୂଜାରେ ମୁଁ ପୂଜିବି ତୁମକୁ? କେଉଁ ପୂଜାରେ ପୂଜିବି ତୁମକୁ? ତୁମେ ଅଜଣା ରାଇଜ ଦେବତା, ତୁମେ ଅଜଣା ରାଇଜ ଦେବତା। କୋଉ ପୂଜାରେ ପୂଜା କରିବି ମୁଁ ଜାଣିନି। ସବୁ ତ ତୁମରି ଖେଳ
जगत रे सबू तो तुमारी खेल जगत रे देई करिबी बंधुता अजଣା राइज देवता केउ पूजारे पूजिबी तुमकु केउ पूजारे पूजिबी तुमकु तुमे अजଣା राइज देवता तुमे अजଣା राइज देवता हे मोर अजଣା राइजर देवता गीत पदटा को खाली लक्ष्य करम तू कुंभीर आखिरे लुह हे मोर अजଣା राइजर देवता पदटा कौन अजଣା राइजर देवता न जाने मु तुम्भ पूजार धना जानिनी कि देई करिबी तुम्भंकु अर्चना कि देई करिबी तुमकु अर्चना कि देई करिबी तुमकु अर्चना भगति अंतरे पूजिबी तुमकु भगति अंतरे पूजिबी तुमकु एई तो ना हो से क्षमता तुमे अजଣା राइज देवता हे नारायण पूजारे पूजिबी तुमकु केउ पूजारे पूजिबी तुमकु तुमे अजଣା राइज देवता तुमे अजଣା राइज देवता कोउतिरे पूजा करिबी ठाकुरे कुंभीर एमती आग गोड़ दिटा को जोड़ीची आखिरे लुह हाथी ठिया आइची हाथी कहला ठाकुरे तमे कौन सही मुनि ऋषि माने जहा नाडा गांती तमे कौन सही तमे सही एठी हाथी गोटिया पद कहला कौन काष्ठ पाषाण रे घट घटांत रे पूरी रहियाछ सकल स्थान रे पूरी रहियाछ सकल स्थान रे पूरी रहियाछ सकल स्थान रे तुमे जानुछ मन रे सुनुछ कान रे जानुछ मन रे सुनुछ कान रे तुमे जानी सुनी हुआ जड़ता अजଣା राइज देवता केउ पूजारे पूजिबी तुमकु केउ पूजारे पूजिबी तुमकु तुमे अजଣା राइज देवता तुमे अजଣା राइज देवता तुमे अजଣା राइज देवता आज्ञा चक्र आसिला कुंभीरर गला काटिला बापा थरे खाली भाबंतु कुंभीरर गला कटिगला स्वर्गरु गोटे स्वर्ण विमान आसिला कुंभीरर आत्मा विमान रे बसिला पळेला हाथी सेमती ठिया आइछि बापा माँ उद्धार पाइला कि आपण मानकर कार्यक्रम कहे गज उद्धार किंतु उद्धार पाइला किए कुंभीर उद्धार पाइला विमान रे बसी पळेला गज ठिया आइछि गज पचारला प्रभु ये कौन तुमको डाकी मु नारायण कहले हाँ मु तुमको डाकिली तमे मो पाई आइल कहला हाँ ताले कुंभीर उद्धार पाइला मु ठिया आइछि नारायण हसिले कहले गज ना आज्ञा अरे तू सीना एते दिन डाकिलु एडे बड़ भक्त तू मोर किंतु ए जो कुंभीर तू जो 3 मास मते डाकिलु ए 3 मास काल तो भलिया भक्तर पादुकु धरिकी बा कुंभीर पड़ची रे ना हाँ आज्ञा तू मते डाकिलु मोर बड़ भक्त तू
କିନ୍ତୁ ତୋ ଭଳିଆ ଭକ୍ତର ପାଦକୁ ଯିଏ 3 ମାସ କାଳ ଧରିଥିଲା ଆଗ ସିଏ ତରିବ ନା ଆଗ ତୁ ତରିବୁ କହ। ଗଜ କହିଲା ପ୍ରଭୁ ମୁଁ ବୁଝିପାରୁନି। ଗଜ ଉଦାହରଣ ହେଇଗଲା ଆଜ୍ଞା, ଆଜି ତ ଆଉ ସମୟ ନାହିଁ। ହରିକଥା କରି କଥା, ହରିକଥା ଗଲା ପ୍ରହ୍ଲାଦ ଚରିତ, କରି କଥା ଗଲା ଗଜ ଚରିତ, ଆଉ ଯୋଡ଼ିଏ ରହିଲା ଭାତ ଲୁଗା। ଭାତ କଥା କ'ଣ, ଲୁଗା କଥା କ'ଣ, ଆଗାମୀ ଅଧ୍ୟାୟରେ ଆଲୋଚନା କରିବା। ବିଦାୟ ନେବା ପୂର୍ବରୁ ଆଜିର ଅନୁଚିନ୍ତା। ଜ୍ଞାନୀ ଭକ୍ତ ବନ୍ଧୁମାନେ, ଆଜିର ଅନୁଚିନ୍ତାରେ ମନେ ରଖିବେ ଅନୁଭୂତି ଯୋଗମାଳା ବହି 2ୟ ଖଣ୍ଡ 229 ପୃଷ୍ଠାରେ ଲେଖା ଅଛି, ମନ ଦେଇକି ଶୁଣିବେ। କାର୍ତ୍ତିକ ମାସରେ ଆତ ଖାଇବେ ନାହିଁ। କାର୍ତ୍ତିକ ମାସରେ ଆତ, ନେଉଆ ବୋଲି ଯାହାକୁ କହନ୍ତି, ଆତ ଖାଇବେନି। ଏବଂ ମାର୍ଗଶିର ମାସରେ ସୋରିଷ ଖାଇବେନି। ଏବଂ ପୌଷ ମାସରେ କୋଳଥ ଖାଇବେନି। ଏବଂ ମାଘ ମାସରେ ବରକୋଳି ଖାଇବେନି। ଏବଂ ଫାଲ୍ଗୁନ ମାସରେ ସଜନା ଛୁଇଁ ଖାଇବେନି। ଏବଂ ଚୈତ୍ର ମାସରେ କନ୍ଦମୂଳ ଖାଇବେ ନାହିଁ। ନିହାତି ଖାଇଲେ ଆମ ଶରୀର ପାଇଁ କ୍ଷତିକାରକ। ମୁଁ କହୁନି, ବୈଦ୍ୟଶାସ୍ତ୍ର ପ୍ରମାଣ କରିଛି, ମାନିଲେ ମଙ୍ଗଳ ହେବ। ଇଏ ଥିଲା ଆଜିର କାର୍ଯ୍ୟକ୍ରମ। ପୁଣି ଆଗାମୀ ଅଧ୍ୟାୟରେ ଭେଟ ହେବା। ନାରାୟଣ ନାରାୟଣ ଶ୍ରୀମନ୍ ନାରାୟଣ ନାରାୟଣ